ܫܠܡܐ ܘܫܦܩܬ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ، ܟܠ ܦܪ̈ܓܢܐ ܚܙܝܢ̈ܐ ܥܠ ܦܐܬܐ ܕܒܗܪܐ ܡܢ ܡܕܢܚܐ، The Light from the East YouTube and Facebook channel. ܦܬܚ ܩܐܠܘܟܘܢ ܫܒܘܥܐ ܚܕܬܐ ܘܚܕܒܫܒܐ ܕܬܠܬܐ ܕܨܘܡܐ، ܡܪܢ ܩܒܠ ܨܠܘܬܘܟܘܢ، ܨܘܡܘܟܘܢ، ܥܪܘܢܘܟܘܢ. ܘܫܪܘܝܐ ܝܠܗ ܥܘܢܝܬܐ ܕܩܢܓܐ ܩܐ ܚܢܢܐ ܕܦܬܚ، ܘܗܕܟܐ ܝܠܗ ܩܠܗ، ܗܘ ܕܐܬܐ ܓܘ ܨܠܘܬܐ ܕܪܡܫܐ. ܐܬܐ ܠܡܕܢܐ ܠܐܪܥܐ، ܡܝܬܐ ܐܬܐ ܒܚܕܘܬܐ، ܕܝܢܐ ܟܐܢܐ ܕܐܬܐ ܒܫܘܠܡܐ، ܘܚܪ ܟܣܝܬܐ ܕܡܠܝܢ ܘܥܒܕܝܢ، ܢܕܟܠ ܡܢ ܕܝܢܟ ܕܠܐ ܢܣܘܒܦܢ، ܐܣܝܐ ܘܚܟܝܡܐ ܕܡܐܣܚ ܘܪܬܐ. ܘܫܘܒܚܐ ܕܝܗ ܗܪ ܕܗܘ ܩܠܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܨܠܝܒܐ ܕܗܘܐ ܠܢ ܥܠ ܛܒܬܐ، ܘܗܘ ܐܬܩܪܪ ܓܢܣܐ ܠܡܝܘܬܐ. ܘܡܪܢ ܗܘܐ ܠܢ ܫܘܪܐ ܚܣܝܢܐ، ܒܝܢ ܣܓܠ ܒܝܫܐ ܘܟܠܗܢ ܨܢܥܬ̈ܐ. ܥܘܢܝܬܐ ܕܪ̈ܙܐ. ܐܚܘܢܘ̈ܬܝ، ܒܩܠܐ ܕܡܐ ܕܫܡܥܢܐ، ܓܪܒܝܬܘܢ ܡܠܚܡܝܬܘܢ، ܣܒܒ ܚܕܟܐ off beat ܝܠܗ، ܘܗܕܟܐ ܟܐ ܦܝܫܐ ܙܡܪܬܐ. ܫܒܚ ܠܡܪܝܐ ܒܩܘܕܫܗ ܒܫܡܝܐ ܘܒܐܪܥܐ، ܚܕܘ ܚܝܠܐ ܕܡܫܬܒܚ ܒܫܡܝܐ ܘܐܪܥܐ، ܐܒܐ ܘܒܪܐ ܘܪܘܚ ܩܘܕܫܐ. ܗܝ ܐܚܪܬܐ ܙܡܪܚ ܠܗ. ܚܕܘ ܕܠܝܬ ܚܪܝܢܐ ܠܒܪ ܡܢܗ، ܚܕܘ ܚܝܠܐ ܕܡܫܬܒܚ ܒܫܡܝܐ ܘܐܪܥܐ، ܐܒܐ ܘܒܪܐ ܘܪܘܚ ܩܘܕܫܐ. ܘܐܗܐ ܝܗܘܐ ܥܘܢܝܬܐ ܕܪ̈ܙܐ، ܘܟܡܐ ܕܓܪܒܝܬܘܢ ܙܡܪܝܬܘܢ ܐܚܘܢܘ̈ܬܝ، ܠܐ ܡܪܚܛܝܬܘܢ ܩܕ ܝܠܦܝܬܘܢ ܐܘܪܚܐ ܕܙܡܪܐ، ܩܕ ܓܢܘܟܘܢ ܡܒܣܡܐ، ܘܒܢܝ̈ ܥܕܬܐ ܡܒܣܡܝ، ܘܒܢܝ̈ ܥܠܡܐ ܡܒܣܡܝ، ܘܡܣܩܚ ܠܗܘܢ ܬܫܒܘܚܝܬ̈ܐ ܒܚܘܒܐ ܘܪܓܫܝܬ̈ܐ. ܣܒܒ ܥܕܬܐ ܝܠܗ ܙܡܪܐ ܘܬܫܒܘܚܬܐ ܘܪܓܫܝܬ̈ܐ، ܝܥܢܝ أحاسيس، ܠܐ ܝܠܗ ܐܚܟܝ ܙܡܪܐ ܫܚܝܡܐ ܝܢ ܩܪܝܬܐ. So، ܟܠ ܡܢܕܝ ܗܘܐ ܒܪܝܙܐ ܘܗܘܐ ܩܐ ܚܩܪܐ ܕܡܪܢ. ܡܪܢ ܒܪܟ ܠܘܟܘܢ، ܬܦܩܚ ܒܝܘܟܘܢ ܫܒܘܥܐ ܐܚܪܢܐ ܡܢ ܫܒܘܥܐ ܕܨܘܡܐ. ܡܪܢ ܩܒܠ ܨܠܘܬܘܟܘܢ، ܒܥܘܬܘܟܘܢ، ܨܠܝܬܘܢ ܒܚܛܪܝ. ܕܝܪܝܐ ܐܘܓܝܢ.